मोर दिव्य चक्षु बल में जानी पारुछि इंद्र आदेश अंगार पलक आम दूत को हत्या करिछु। हे मूर्ख इंद्र, तू राजसिंहासने बसिबार योग्य नहु। तोर धर्म अधर्म नीति अनीति ज्ञान देवी नहीं तार होते वास्तव दूत को तू हत्या कर शुणे राख मूर्ख इंद्र, वास्तव दूत को हत्या करी देव दानव मध्य जो कौन अनुसूत्र तू कलु से देवगुण लोप पाई समूले ध्वंस आदेश करते मुहूर्त तुम सुंदर शुभ को संवाद दियो से स्वर्ग पूरा आक्रमण करंतु मेनका को प्रकृत विकलांग कर दिंतु आउ नंदन कानून को मूलोत्पादन कर लटक कुंड में निक्षेप करंतु जाओ श्रद्धार्य मम किंतु दैत्यराज ये सामान्य कथा स्वर्गपुर आक्रमण करने कौन उचित सामान्य कौन कहला महामंत्री अंधक सामान्य मोर नामांकित पत्र नहीं जो दूत जाकर इंद्र को हत्या करिछि सामान्य ना कदापि रहे मो युद्ध दत्ता करी स्वर्गपुर थर हर कर सरकार कर ध्वंस करी और जदि किए बाधा दिए अनेक महामंत्री अंधक तले मध्य निस्तार जीव नहीं आस विनाश काल विपरीत मुक्ति अलबत हम बराबर हम लड़े हम अलबत हम बराबर रंग महल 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 रंग आज नुआ नाटक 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 आज नुआ असमड़ियों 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 याड़ी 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 रंग महल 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 रंग महल
काउंटर खुला थी ऑटो टिकट कटो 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 ऑटो टिकट रंग महल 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 समय समय खबो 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 লড়াই আবার অলবত হব বরাবর হব আইলালো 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 আইল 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 আইলালো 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 আইল আইল আইলালো আইলালো নিঃসঙ্গ যুদ্ধে পরাস্ত হয়ে দেবগণ ইন্দ্রকে নীতি ঘরে পরাস্ত করতে দেয়া শুভ এই দেখো পুরো ঘরে তার সমস্ত সম্পত্তি ছাড়ি কেন্দ্রি দৈত্যরাজଙ୍କର ଜୟ ହଉ ବିସମ୍ବାଦ ଦୂତ ଦାନବ ଶ୍ରେଷ୍ଠ ମହିଷାସୁର ସ୍ୱର୍ଗପୁରକୁ ବିଜେ କରୁଛନ୍ତି ଦେବଗଣ ମାନଙ୍କୁ ତୁମେ ଦାସାନୁଦାସ କରି ରଖିବ ସେମାନେ ଶଯ୍ୟାରେ ଶୟନ କରିବେ ନାହିଁ ଆସନରେ ବସି ପାରିବେ ନାହିଁ ସେମାନଙ୍କୁ ଅତି ହୀନ ଘୂଣ୍ୟ ଦୟନୀୟ ଅବସ୍ଥାରେ ରଖିବ ଆପଣଙ୍କ ଆଦେଶ ଅକ୍ଷରେ ଅକ୍ଷରେ ପାଳିତ ହେବ
ମହିଷାସୁରର ମୁକ୍ତି ଉପାୟ ଚିନ୍ତା କରିବାକୁ ସାହସ କରନ୍ତି। ଆରେ ଆରେ ମୂର୍ଖ ଦେବଗଣ, ହୀନମତି ହୀନ ବୀର୍ଯ୍ୟ ଦେବଗଣ, ଯେଉଁ ମନୁଷ୍ୟ ଘର ଉପରେ ବସି ତୁମେ ମୋର ମୃତ୍ୟୁ ଉପାୟ ବଞ୍ଚନା କରୁଛ, ଦେଖ এই ସାରା ଘାତରେ ମୁଁ ସେଇ ମେରୁ ଶିଖରର ମୋର ପାଟଣ କରିବି। ମହିଷାସୁରର ଆଘାତ ସହି ନ ପାରି ଗିରିରାଜର ବାସନ ବକ୍ଷରେ ଫାଟି ପଡୁଛି। ଦେଖୁଛନ୍ତି ତ ପ୍ରଭୁ ମଣିଷର ପ୍ରକୋପ। ଏବେ କୁହନ୍ତୁ ପ୍ରଭୁ, ଆମର ସ୍ଥାନ କୋଉଠି? ଦେବତାମାନେ କଣ ତାହେଲେ ଧ୍ୱଂସ ପାଇଯିବେ? ନା, ଆଉ ନୁହେଁ। ମଣିଷର ଜୀବନ ଅଧିକା ଶେଷ ହୋଇ ଆସିଲାଣି। ମୂର୍ଖ ମତେ ମଧ୍ୟ ଅପେକ୍ଷା କରିଛି। ଜାଣି ନାହିଁ ସେ ମୂର୍ଖ। ପ୍ରଭୁ ଚକ୍ର ଭାରି କୋପ କଲେ ସତରାତର ବିଶ୍ୱ ବ୍ରହ୍ମାଣ୍ଡ ଜାଣି ପୋଡ଼ି ଛାରଖାର ହେଇଯିବ। ଆସରେ କଣ ମଣିଷର ମୃତ୍ୟୁ ଉପରେ ଚିନ୍ତା କରିବା। ଦେଖୁଛ ମହାମନ୍ତ୍ରୀ ଅନ୍ଧକ, ମୋରି ସମାଘାତରେ ମେରୁ ପର୍ବତ କିପରି ଖଣ୍ଡ ବିଖଣ୍ଡିତ ହେଇଯାଉଛି, ଆଉ ସର୍ବ ଦେବଗଣ ମାନେ କିପରି ଦୟନୀୟ ଅବସ୍ଥା ଭୋଗ କରୁଛନ୍ତି ଦେଖୁଛ। ତା ସହିତ ମୋର ଦିବ୍ୟ ଚକ୍ଷୁରେ ମୁଁ ଦେଖିପାରୁଛି। ଜୟ ମା ଦୁର୍ଗେ, ଦୁର୍ଯୋଧନ ଆସିନି। ଜୟ ଦୁର୍ଯୋଧନ ଆସିନି ମା ଦୁର୍ଗାଙ୍କର, ଜୟ ଦୁର୍ଯୋଧନ ଆସିନି ମା ଦୁର୍ଗାଙ୍କର, ଜୟ ଦୁର୍ଯୋଧନ ଆସିନି ମା ଦୁର୍ଗାଙ୍କର। ଦେବତା ମାନଙ୍କର ଦୁର୍ଗତି କାଳରେ ମୁଁ ଅନଳ ଗର୍ଭରୁ ଜନ୍ମ ନେଇଥିଲି ବୋଲି ପିତାମହ ବ୍ରହ୍ମା ମୋର ନାମକରଣ କରିଥିଲେ ଦୁର୍ଗା। କିନ୍ତୁ ଦେବତା ମାନଙ୍କୁ ମୁଁ କିପରି କି ଦୁର୍ଗତିରୁ ରକ୍ଷା କରିପାରିବି ମୁଁ ତ ଜାଣି ନାହିଁ। ମହିଷାସୁର ପ୍ରକୋପରେ ଶୁମ୍ଭ ନିଶୁମ୍ଭ ଦେବତା ମାନଙ୍କ ଉପରେ ଆକ୍ରମଣ କରି ସ୍ୱର୍ଗପୁରୀ ଅଧିକାର କରି ନେଇଛନ୍ତି। ମା ଦୁର୍ଗୀ, ନିଜେ ଇନ୍ଦ୍ରଦେବ ଆଜି ସ୍ୱର୍ଗପୁରୀରେ ବିତାଡ଼ିତ। ତୁମେ ମହିଷାସୁରକୁ ବୋଧ ନ କଲେ ଏ ଦେବତା ମାନେ ନର୍କର କୀଟ ଭଳି ଦୁର୍ଦ୍ଦଶା ଭୋଗିବେ। ମୁଁ ବୋଧ କରିବି? ହଁ ଦେବୀ, ବ୍ରହ୍ମା ବର ଦେଲା ବେଳେ କହିଥିଲେ ଜଣେ ନାରୀ ହାତରେ ମହିଷାସୁର ମୃତ୍ୟୁ ଘଟିବ। ହଁ ମା ଦୁର୍ଗେ, ତୁମରି ହାତରେ ହେବ ମହିଷାର ମୃତ୍ୟୁ। କିନ୍ତୁ ମୋ ହାତରେ ତ ଅସ୍ତ୍ର ନାହିଁ, ମୋ ହାତ ଯେ ଶୂନ୍ୟ। ମତେ ଅସ୍ତ୍ର ଦିଅନ୍ତୁ। ଦେବୁ ମାତା। ଦେବ କଣ ନିଜ ନିଜର ଅସ୍ତ୍ର ମତେ ପ୍ରଦାନ କରନ୍ତୁ। ହଁ ଦେବୀ, 33 କୋଟି ଦେବତାଙ୍କର ସମସ୍ତ ଅସ୍ତ୍ର ଆମେ ପ୍ରଦାନ କରୁଛୁ। ରୂପ ଦେଖନ୍ତୁ। एक भयंकर मूर्ति आम देखु जोजन जोजन भाती ये कड़ा मूर्ति विश्व ब्रह्मांड को ग्रासी जीवन तो भय नहीं देवगण देख मोर से कराल मूर्ति आउ नहीं मु वर्तमान मोहिनी रूप धारण करी महिषासुर राज्यर रत्नगिरी को यात्रा करुछि। एही मेरु पर्वत रे थाई तमे माने सब देखि पाई। जय गुरुतरा सिनेमा दुर्गंकर जय गुरुतरा सिनेमा दुर्गंकर जय
পেণ্ডল শিৱ পেণ্ডল শিৱ পেণ্ডল ভাঙ্গিবরে করে বৎসর নাটক ষণ্ঢ ভাঙ্গি দেলা শিৱ পেণ্ডল ষণ্ঢ ভাঙ্গি দেলা শিৱ পেণ্ডল শিৱ পেণ্ডল শিৱ পেণ্ডল আইলা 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 সেই କହିଛି ଭଲ ପାଇବନି କାହାରିଏ ଦୁନିଆରେ ଅସୀମ ମମତା ଭଲ ପାଇବାଟା ଉଚିତ ଯନ୍ତ୍ରଣା ভাঙ্গিবরে করে বৎসর নাটক ষণ্ঢ ভাঙ্গি দেলা শিৱ পেণ্ডল ষণ্ঢ ভাঙ্গি দেলা শিৱ পেণ্ডল শিৱ পেণ্ডল শিৱ পেণ্ডল